အလုံးမင်းမင်္ဂလာပါရှင်စာရေးဆရာမကလျာဝိစာသိပ္ပံရဲ့အနေအဆိုးညာအပိုင်း၈ကိုတင်ဆက်ပေးလိုက်ပါရစေဒီနေ့အိမ်မှာကိုစောင်းအောင်မရှိဘူးရဆောင်မျိုးဦးရခနဲ့အတူဒေါကုနာခိုင်းတဲ့ကိစ္စတွေကိုဆောင်ရွက်ရင်နေခြင်းမြန်ကြီးသွားနေရခြင်းဖြစ်တယ် ပြီးရင်အိရှိလာခဲ့ပါလားနန်းနန်းနွယ်ဦးကောင်းမြတ်နဲ့စကားပြောကြရအောင်စောစုမြတ်လည်းရှိနေမယ်ဟုတ်ကဲ့ပါတော်လေးနန်းနန်းစာစားပြီးတော့ဒေါကုနာမှယူမှုကြောင့်အိရှိအေကံကိုထွက်လာခဲ့တယ်ထိုင်နန်တာသမီးနဲ့လည်းအဖော်ဖြစ်နေစမ်းပါဒီမှာအရေးကြီးတဲ့ကိစ္စပြောကြမလို့အမင်းတန်ပါတဲ့စကားသံကိုနာခံရင်နန်းတာနွယ်မှာစောစုမြတ်ရဲ့ဘေးမှာဝင်ထိုင်လိုက်တယ်ဦးကောင်းမြတ်နဲ့ဒေါကုနာဘေးချင်
coffee vegan ne ma a ngwe ri nyun lu ni sen ne a chyo bwe mon myo son lo a sin tin shi ni de ke u kaung myet ye me yin swe yin mo pun pwin lin lin me tai min cha a au ma shin juno a chang go ma ku nu ra ti pi da mo a thu pyo sia ma lo ba u bya ke pyo da pyo juno ba ku nyi pe ya ma le ku nyi bo ye do ma hauk ba u swe nwe cha me a pai ma juma a taung so tin pya chin na ba pyo ba ma ku na ဒီလိုရှိပါတယ်ဦးကောင်းမြတ်အခုပြောမယ့်စကားကိုဦးကောင်းမြတ်လိုလူကလွဲပြီးတော့ဘယ်လိုမိတ်ဆွေမျိုးမှာကျမအနေနဲ့စတင်ပြီးပြောတဲ့စကားမျိုးမဟုတ်ပါဘူးစကားပလင်ခံမှုကထူးခြားလာကြလားမကွန်ရာဟုတ်ကဲ့ထူးဆိုတာသမီကိစ္စပြောရမှာမဟုတ်ပါနန္ဒာနွယ်မှာဒေါကွန်ရာကိုလန်တကြားကြည့်မိတယ်မိမိနဲ့ကိုစောနာနွယ်ရဲ့ကိစ္စကိုဒေါကွန်ရာအနေနဲ့အီမြအရေးတူယူအီမြမြင်မြင်စမ်းကြည့် ဖန်ဒီပြောဆိုလိုက်မယ်လို့မထင်ဒါကိုစီစဉ်ပေးခဲ့တာဖြစ်မှာပေါ့ဒါကြောင့်သူကတမင်ဆောင်ထွက်သွားတာ哦ကြည်စမ်းမအောင်နန္ဒာနွယ်မှာစိုးထိတ်စိတ်ရှက်ရွံ့စိတ်ကြင်နူးစိတ်တင်နဲ့စမ်းမြင်ကိုသာငုံကြည့်ရင်လူကြီးတွေရဲ့စကားကိုနားဆွနေတယ်ကျွန်တော်လဲနားလည်ပါပြီမကွန်ရာဘာပဲဖြစ်ဖြစ်ပြောပါဟုတ်ကဲ့ဦးကောင်းမြတ်တခြားလူတွေလည်းမဟုတ်လို့ အိနာစုနှစ်စုရောနှောရမှာဘာတက်နာမှာမရှိနိုင်ပါဘူးရှင်းရှင်းပြောရရင်တော့မောင်စိုးနောင်ကိုကျမတမတ်ဖြစ်နေရွေးပြရစေဘသူနဲ့လည်းမကွန်ရာဦးကောင်းမြတ်ကသူ့ရှေ့မှာရှိနေတဲ့နန္ဒာနွယ်နဲ့ဆောဆုမြတ်နေရာလုံးကိုကြည့်ပြီးမေးတယ်ဒေါ်ကွန်ရာကကျမတမီဆောဆုမြတ်နဲ့ပါနန္ဒာနွယ်ရဲ့နှလုံးသားကိုအင်အားကြီးမှတဲ့လက်စုံကရှင်းဖွင့်ခွဲပြီးဆွဲယူပြစ်လိုက်သည်နဲ့ခံစားလိုက်ရတယ်တမီ
จม่าตมีตัวเลยจม่าชาวบ้านสุสานทาราเรอุกามเนี่ยตีว่าเบ้ฮู้ฮู้ว่ามันน่ะน่าเที่ยวไปเลยเดี๋ยวสิ่งเหล่านี้มาป่าเป็นเนี่ยเราตมีตัวสิ่งยืนงาเสียจะชินีว่าเร่ปีรอเลยดาวรีทาร์ไลบ่าวมากุนรายเกลี้ยงเอาอยู่จม่าตมีก้ารอจม่าสก้าน่าทำบ่เส้นเต็มมาเบ้อุกามเนี่ยนี่เนี่ยจม่าเย่เยสุนเปียร์เร่ดาวสุจักกูเล็กขึ้นนั่นไม่ส่วนใดจุนนู่นเนี่ยพันยุ่งยาลุเลยบ่ ถ้าพี่มองสูงนั่งอุดาเปียบเปียบไปว่าเราเชื่อก็มาวิมากุนระก็มาวิเปียบเปียบไปยามากจะโน้ตดีอาวะอภัยทบทวนไปเลยเลยเทียบว่าไหมเอ๋ถ้าเป็นแม่ต่อหาอยู่ยาวหนึ่งวิตัวหาตัวส่งเปียบไปเลยแม่มากุนระอภัยจีเอสก้าก้านันทานุเอตัวกันยาลุ่มเย็นเลยมาตั้งเป็นยี่ลีดคู่ลูกวะตัวบาดอเลยยินดีอาคันสามุริยาปากเวทถอดออกมาลูกไว้สุลาเรียนยี่อุริโอ อันแค่ไปเที่ยวท่าอะไรพี่เอ๋จ้าบ้าบีสิ่งยิ่งจ้าบ้าบีมันเนี่ยการเอาเข้ามาชิดจีเซมุสกาลุยพี่นี่แกจ้าเร่กูสาวหน้าเนี่ยไม่มีเอพี่กูสาวสุ่มเนี่ยมันตีมีมั่วไม่จ้ามีเลยมั่วป้าเนี่ยตีเรื่องอะไรทักกูรักกันเลยลุงเอ็นเอาเย่ชิมยาวเนี่ยจ้างกูอาแกมันเข้ามีแบบนี้มามั่วแต่เมื่อตั้งแต่พี่เอ๋จ้าเลยจังกู ฉันเนี่ยเจ้ากูมือเร็วข้าก็เคยเที่ยวเนี่ยอะไรพี่กูถ้ากูรู้อะไรตีมีเนี่ยเอาเมียเวจ้าเรื่องจริงเนี่ยจริงเลยอย่าด่าเราเอาเงี้ยจ้าดูมีอะไรสาวสุ่มยันนี่เนี่ยเลยมาที่แม่เนี่ยจีมีเนี่ยมาจีอยู่ด่าทำไมใช่ไหมตีดีเนี่ยไม่ทายนี่เลยจริงเนี่ยนั่นตีเชงโอ
ဖုံးခွေထားပါတော့လဲမလုံမလဲနန္ဒာနွယ်နားကျင်သွားနာတော့လေတုံပြန်စကားပဲမပြောကြနိုင်တော့ပဲအရှင်ဟာကြီးမြင့်လာတယ်အီမီသားစုဝိုင်းလေကနေကောင်းလေးငုတ်ရှုပ်ပြီးနန္ဒာနွယ်ထွက်ခဲ့ရတော့တယ်ယောက်ျားလေးလေအိမ်နောက်ဘက်ရွေးတယ်နေရာမှာအရေးကြီးတာပဲဦးကောင်းမြေရဲ့ရုံလေးလာပြီးနောက်ပိုင်းကတုံညာဖြစ်နေတဲ့မိန်ကလေးမျိုးကိုရွေးရင် ရှုံသွားမှာပေါ့နန္ဒာနွေရဲ့နောက်ကျောပတ်စီဟာစူးဝရတဲ့တန်လိုင်းနေရာနန္ဒာနွေထံကိုအရှိအဟုန်ပြင်းစွာနဲ့လိုက်လံပုတ်ခတ်နေတော့တယ်ရှုပ်လေးလာပြီးတုံညာဖြစ်နေတဲ့မိန်ကလေးမျိုးဆိုတဲ့စကားစုဟာပဲတင်တမ်းများနေနဲ့လဲနန္ဒာနွေရဲ့နှလုံးသားမှာလေးလံစွာဖိတင်နေတယ်ဟုတ်တယ်ဟုတ်ပါတယ်ငါနောက်မှာတုံညာဆိုတာဟုတ်နေပါတယ်ငါဘဝရဲ့အားထားအားကိုးရာဖြစ်ဖြစ်ရလဲနောက်အိမ်နောင
ပြီးတော့ဒီအိမ်မှာလဲငါဟာဘာမှမျှော်လင့်ချက်မထားဘူးနဲ့အဲ့ဒီတယောက်ပါပဲလားတော်ခုနရာဆွဆွဲတဲ့အတိုင်းငါဟာတုံညမလေးတယောက်ပါပဲလားစောစုမြင့်နဲ့ငါဟာဗရမညာတလုံးနဲ့တဲတပွဲစာလာကွာချားနေပါပေါ့လားအော်ကိုရဲကိုကိုနန္ဒာချစ်တယ်ကိုကလည်းနန္ဒာကိုချစ်တယ်နော်ကိုနဲ့နန္ဒာနဲ့အချစ်တွေမျှဝေတုံ့လဲကြမယ်လို့ရည်စူးထားပြီးပါပြီ ဒါပေမဲ့ကိုနဲ့နန္ဒာနဲ့ဈာမအင်အားကြီးမာတဲ့ပိုင်ချမှုကြီးတစ်ခုပေါ်လာနေပြီကွယ်ကိုရဲ့ဒီအခက်ခဲကိုအေးအေးကြီးဆုံးဖြတ်ပြီးနန္ဒာစီကိုကြော်လွားလာမှာလားဒါမှမဟုတ်ဟိုမှာဗကန်းကပဲစောစုမြတ်ကိုလက်တွဲပြီးနန္ဒာကိုနှုတ်ဆက်ကြောက်ခိုင်းသွားမှာလားချစ်ရဲ့နန္ဒာရင်မှာမချစ်ဘူးတဲ့အချစ်ဦးမြတ်တာရင်းနဲ့ချစ်မိနေရပါတယ်နန္ဒာရဲ့အချစ်ဦးကိုရဲ့ ဘယ်လဲနန္ဒာလမ်းလျှောက်တာပါဦးအော်တာဟိုရင်ထဲမှာဟိုကောင်ရှိတယ်နော်ရှင်ဘဲကောင်လဲဟိမန်ပေါ့ဦးအော်တာညွှန်ပြတဲ့အိမ်ဆိုဒီမှာစောင်းမင်းညိုချန်လုံငန်းလှုပ်စင်ကနေလည်နေခင်နာနာနေနေနေရန်ဆောက်လုပ်ထားတယ်တည့်ရက်တဲ့တဲအင်္ဂလိပ်ဖြစ်တယ်ဒီအိမ်မှာအင်ကြီးရဲ့မိဘဝတ်နဲ့မကွာဝေးလားလမ်းအော်လျင်ပဲကြားနိုင်တယ်မောင်ဟိမန်ရဲ့ဆန်အိမ်လို တိစားဝေးလန်တဲ့အရက်မှာမဟုတ်မြင်နိုင်ကြားနိုင်တဲ့နေရာဖြစ်တယ်ကိစ္စမရှိပါဘူးဦးအော်တာကျမဆက်သွားပြရစေသွားပေါ်ဆိုတဲ့အမူအရာကိုဆောင်ရင်ဦးအော်တာကငါနဲ့မဆိုင်မှုဖြစ်ချင်တာဖြစ်ပေါ်ဆိုတဲ့သဘောမျိုးလဲတတ်ဝင်နေတယ်မောင်ဟိမန်စောမင်းညိုရဲ့ဆန်ရင်ငြိမ်ချမ်းပြင်မှာသူလှဲလျောက်နေရကနေနန္ဒာနှွေရဲ့တန်းကြောင်းလူးလဲထလာတယ်ဟောမမှတ်နန္ဒာတိစိုးတယ်မမှတ်နန္
ဆိုဆိုကဒေါကုနာနဲ့ထွက်သွားကြတဲ့ဖိုးကြီးလားဘယ်လိုလုပ်သေးလဲသိတာပေါ့ဗျာကျွန်တော်ကမမတ်နဲ့တော့လာချောင်းကျင်နေတဲ့ကောင်ပဲဟမ်နန္ဒာနွယ်မှာပြုံးရဲ့ရဲမဲတဲလေးရဲ့ဖက်နှက်ချုပ်ကပြင်းကိုတမလင်လွှဲထိုင်လိုက်တယ်မောင်ဟေမန်ကတထွေ့လျှော့စင်လာပြီးနန္ဒာနွယ်ရဲ့ဘေးမှာရှင်ထိုင်နေမောင်ဟေမန်နဲ့စင်လင်ဆွဲဆိုတဲ့ပြဿနာကနန္ဒာနွယ်အတွက်အထွတ်ထိပ်နေရာ
ဒီနေ့ကျွန်တော်ရဲ့အချိန်လဲဆွဲပြဿနာကဒုတိယနေရာကိုရောက်သွားရတယ်။မမနနာကိုကျွန်တော်ပြောရမဟုတ်လား။မမနနာမလားမချင်းထမင်းမစားပဲမအိပ်ပဲစုံနေပါမယ်ဆိုတာလေ။မှတ်မိလား။အင်းမမမိပါရယ်။ကျွန်တော်ထမင်းမစားတာတုံးနေရှိပြီ။မအိပ်တာလည်းနှညရှိပြီ။အိုး။မောင်ဟေးမမညာပါ။ချောင်ချသွားတဲ့သူ့မျက်နာလေးကတက်တေခံနေတယ်။ခက်ပါလားကွယ်။မမနနာမင်းကိုဒုက္ခပေးတယ်လို့ဖြစ်နေပါရောလား။ တတိရောရနေပါတယ်မလာဖြစ်တာကကိုเจ้าနဲ့ကိုမို့ပါမမနနာကျွန်တော်ရက်စတာပါဗျာမဟုတ်ရပါဘူးမောင်ဟေမန်ရဲ့မမနနာမင်းကိုတကယ်ခင်တာပါလိန်ညာခြင်းမဟုတ်ပါမောင်ဟေမန်ကငယ်စဉ်ကပဲမိတဆူးလေးဖြစ်ခဲ့ပြီးထာဝရအားငယ်နေတဲ့ရတဲ့အထဲသူချစ်လာတဲ့ဆန္ဒငယ်အသက်ခံရမှုအတွက်သူစိတ်တွေဟာခြောက်ခြားခဲ့ရတယ်စိတ်ကစင်ကလေးအားဖြစ်တတ်တဲ့စကီဆိုဖီးနီးယားယောဂါရနေသူလို့ တော်ကုနာရောမှတ်ယူထားပြီမယ်။စက်မှတ်စွာကုသမပေးခဲ့။ဒီလိုမျိုးအားနည်းချုံရဲမှုတွေကိုတနာစိတ်နဲ့မောင်ဟေမန့်ကိုနနာခင်မိနေမိခြင်းဖြစ်တယ်။တနည်းညံ့နေရာကြောက်လန့်စိတ်တွေနဲ့ပြန်လာခဲ့ရပြီပဲမယ်။တင်စာမုံပြန်ရောက်မှာတော့ခုနေအင်္ဂါလူတွေကိုမောင်ဟေမန့်စီမှာဆင်လင်းဆွဲရှိနေပါတယ်လို့ပြောလိုက်ရင်
ตัวรู้ชัดเจนตัวไปไม่ยากมากต้องจ่ารอไหมตัวง่าวตาเป็นจริงนะอันเลวดีกูทบไปมาไม่พบสิ่งเลวร้ายสิ่งเลวไม่ติดกันอะไรอุ้ยข้าตัวทุ่งเจ็บสมัยแกลูแต่ยารียากันงามยังไหมคุณส่วนยังไม่ได้ยากในเส้นสมัยจ่ารอไหมไม่พบตัวรู้ง่าไม่พบเว้ง่าหางายาวแต่นี่เนี่ยต้องอยู่ไปมาต้องคุณยาวเปลี่ยนไปรอไหมเลย อะไรล่ะตัวเองขอส่งเพื่อจะดีเนี่ยอีกแค่สาวนันทานุยานุสิงห์นี่มีเลยมันมันนั่นด่ะเฮ้จะโน้ตเกี่ยวกับเรื่องส่วนยาพารุมาลาอะไรบ้างมีงานยิ่งจะสกัดเปล่าเราก็หาบ้างมันมันนั่นด่ะเลยตัวมันเริ่มเล็บเปลี่ยนนันทานุยาเป็นคนส่งตรงไหนเด้ปีรอตัวยี่นี่เลยมาเห็นไหมบ้างที่เราเล่ากว่าเปล่าบ้างมาเห็นไหมเองโอ้มันมันนั่นน่ารับมือมาเลยอุ้ยเลย ทีรอที่เองลิมาเบ้มันมันนานารู้ที่จะเอาสกับเจ้าจะเอาเลยเนาะคุณมาก็รู้เรื่องเยอะอีกว่าเลยมันมันนานได้ถ้าเป็นแม่มันมันนานารู้มันเลยอุ้ยเลยแต่คุณรู้สุดแล้วพ่อจะเอามาต่อเอาเลยล่ะอุ้ยข้าว่าเปล่าละตัวเจ้าเดออุ้ยเนี่ยเล่าชาวบ้านเนี่ยแกเปล่าเลยไม่รู้เลยเปล่าเลยที่เองลิมาที่จะไม่สุราเลยมันมันนานได้บ่บ่าวเลย ถ้าพี่มันได้เพียงใจที่เองลากันเลยมันมันนานอะไรลากันไม่เข้าละไปเจอแล้วมาเลยเนี่ยกูน่าอีหล่าถ้ากูน่ารู้ชื่อยาวตัวจ้าไม่เปลี่ยนใจเลยอะไรก็มาอย่างเชื่อตัวไปอันนี้อุตัวจ้าไม่เปลี่ยนเลยอะไรนี่เลยเป็นเช่นนี้มาตุยลุยอะไรไปแต่วันต่อไปมันมันนานได้ถ้าพี่มันมันนานสักหนึ่งคู่มาเห็นมันน่าท้องอ่ะไหมนันทานุยาเลี้ยงในช่องท้องใหญ่ตัวจีบีต่างสูเลย ฉันแล้วเต็มวันนี้เรียนยาววันนี้เนี่ยใส่จีนมาให้แม่ก็นันทานุยาเลี้ยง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 เลี้
မလဲပြန်တော့မမနနာလဲသွားတော့မယ်ဟုတ်လားနေပါဦးလားမမနနာရဲ့လက်ဖြန်စားမှတွေ့ကြမယ်လေဟုတ်ကဲ့မမနနာကျွန်တော်ပြန်မယ်နော်ကောင်းပြီမမနနာပြောတဲ့နှစ်ချက်ကိုမမေ့ရဘူးနော်ခေါင်းတွတ်ညှိလျက်ထွက်ခွာသွားတဲ့မောင်ဟင်မန်ပျောက်ဆုံးသွားတာနဲ့နန္ဒာနယ်လဲတင်းစားမုံအင်းကိုပြန်လာခဲ့တော့တယ်နန္ဒာရဲ့ကို့ကိုဘာလို့ရှောင်သွားရတာလဲဘာမှမဖြစ်ပါဘူးနန္ဒာအပေါ်တက်မလို့မတက်ရဘူးကို့ကိုတော့ကြည်ချင်းမစုံအောင်နန္ဒာတမင်မျက်နှာလွှဲပြနေတာကိုသိတယ်နန္ဒာရဲ့နန္ဒာသွားပြရစေကိုတောင်းမှန်ပါတယ်နန္ဒာမသွားပါနဲ့ခဏလေးစကားပြောခွင့်ပေးပါလာပါဟိုမှာထိုင်ကြအောင်နော်အောက်ထပ်လေကားကနေပိတ်ရရင်ကိုစောနောင်ကအောက်ထပ်အိမ်ကမှရှိတဲ့ကလထိုင်လေးရှိရအောင်ညွှန်ပြပေးနူးညံ့တိမ်မွေးစွာတောင်းဆိုလာတယ်နန္ဒာနယ်မှာသူ့ကိုကြောခိုင်းထွက်လာပြီးသူညွှန်ပြတဲ့နေရာမှာထိုင်ချလိုက်ရတယ်နန္ဒာမျက်နှာလည်းမကောင်းဘူးဘာဖြစ်နေတာလဲနန္ဒာဘာဖြစ်လို့လဲဘာမှမဖြစ်ပါဘူးနန္ဒာတခုခုခံစားနေရတာကိုသိပါရယ်အထင်မလွဲပါနဲ့နန္ဒာမှာတခြားကိစ္စကြောင့်စိတ်နှောက်ယှက်ဖြစ်နေရလို့ပါကိုစောနောင်တို့ရဲ့မင်္ဂလာသတင်းကြောင့်မဟုတ်ပါဘူးရှင်ကျွန်တော်တို့ရဲ့မင်္ဂလာသတင်းဟုတ်လားနန္ဒာနန္ဒာနဲ့အပြေမပေးထိန်းချုပ်ရတဲ့စိတ်တွေနဲ့သာပြင်ပအောင်ငေးကြည့်နေမိတယ်ဒီမှာနန္ဒာရည်စရာကောင်းသေးတော့တယ်ဗျာကိုရဲ့အိမ်တော်ရေးကိုဒေါကုနာရွေးပေးတယ်သူသမီးနဲ့ပဲတိဆောက်ရမှာဆိုတဲ့ဖြစ်ကိုကိုကယူကျင်လို့လို့ပါဖေဖေကလည်းယူတယ်ဟင်ဟုတ်တယ်လေကိုနန္ဒာကိုချစ်နေတယ်ဆိုရာရဲ့ဟောရီတင်စားမုံကိုကိုလိုက်လာတာနန္ဒာကိုချစ်လို့ပါဆိုတာတွေကိုဖေဖေကလည်းသိပါဘသူနဲ့လဲဆိုတဲ့အမေနဲ့စောစုမြက်နဲ့နန္ဒာနယ်ကိုခြုံကြည့်လိုက်တဲ့ဦးကောင်းမြတ်ရဲ့တွင်ပြင်ကိုမျက်စိထဲမှာပေါ်လာတယ်စောစုမြက်ဆိုတော့လဲအဖိုးကြီးအံ့ဩသွားပုံကိုနန္ဒာနယ်ပြန်လဲသတိရလာမိတယ်ကိုမသိဘူးဖေဖေကငါသားဘလို့လဲကွာမင်းကနန္ဒာနယ်နဲ့စောစုမြက်ကိုဘသူချစ်ပြီးဘသူယူမှလဲတဲ့အမျိုးသမီးနှစ်ယောက်လုံးကိုကြံနေသလားဆိုတဲ့ညနာနဲ့မေးတော့မှကိုကဘာလဲလို့မေးယူရတယ်ဒီတော့မှအကြောင်းစုံကိုသိရတာကိုစန္ဒာကိုပြောပြပြီးစောစုမြက်မှာစင်ရည်90မကားလို့သူ့တူကိုလုံးလေးသလားစင်တွေချိန်ဆက်လို့ရရင်တော့ကျွန်တော်မယူနိုင်ပါဘူးချစ်လဲမချစ်ဘူးပြောတာတော့လွန်လာပြီကျွန်တော်ချစ်တာနန္ဒာနယ်
ကျွန်တော်လက်ထမနနာနယ်ပဲလို့ဖေဖေကိုပြောလိုက်တော့။အိုးဖေဖေကပြောနေ။တိတ်ကျင်တဲ့သွားတယ်။ဒါနဲ့ပဲသူသားချစ်သူဟာနန်းသားနယ်ပါစောစုမြတ်ကိုလက်မထနိုင်တာခွင့်လို့ပါလို့ဖေဖေကိုတော့ဒေါကုနာကိုပြန်ကြားလိုက်တယ်။ဟင်အဲ့ဒါကြောင့်ဒေါကုနာကိုသားမိနေဦးရခကြီးကိုထွက်သွားကြပြီလေ။ညနာဘူးလို့ထင်ပါရဲ့။မဟုတ်သေးဘူးကိုစောနောင်ရဲ့။ဘာမှမဟုတ်တာလည်းနန်းသား။ ကိုစောနောင်နဲ့ဆောဆူမြတ်တို့ကုရှိရမယ်လမ်းကပန်းတွေခင်းထားတဲ့လမ်းပါရှင်။နန္ဒာဘက်ကိုကိုယ်စင်းလာမယ်လမ်းကကျန်းတက်လာပါရယ်။နန္ဒာဘဝနဲ့နန္ဒာရှိပါစေရှင်။အစဉ်ပြေချောမွေ့မယ်လမ်းပဲကိုစောနောင်ရှောက်ပါလို့နန္ဒာတော်စမ်းမောင်းနန္ဒာရယ်။ယောက်ျားဘက်ကပန်းခင်းလမ်းကိုရွေးရမယ်ဆိုတာသိခါကြလာပါရယ်။နန္ဒာကိုကိုသိချစ်တယ်။နန္ဒာလည်းကို့ကိုချစ်ပါရယ်ကွယ်။မဟုတ်ဘ
ดีมอมีเอ็มโมเดนยาเรมาเต็นซามอฮาอันเนียซูญาเนยินซายเกจาเรคูโรดีอันเนียริเลชเชมีนันดาเลลุมยาบีดีรอตูรุฮาตูรุชิเกบาซีรอนันดาโกรุเนเปียนจาซูนอเปโอเลชางงงูบอฮูยาวเยนันดาเปเปเนญีบีนันดาไจเดปอซันเนเลทะจาเมลีนอนอเชโอตูรุฮาไจปามะลาบะดูริเลดอกุนราอูลา อินปอนันดาเอ๋กะลีสันลาจีลากวยพาโอเลอ๋อดิกิซาดอกุนราโรมะจินะเยเมยะทาราโรมะเรลาปาไซเลบ้ามะมะไซมูนันดาเอ๋ตะเกเปียวราดอกุนราโรต้ามิกิซาโกสิทธิ์เทมาตี้มုံเนยาลีลาโรมะซ้นเทมาโอกูกิยุไซดานันดาเวโกเยอะเยจีซงยาฮานันดาเวนันดาซันนาฮากูซันนาเวอ๋อกูเย นันดาตัวนันดาเชี่ยวท่าลาเร่นันดาทายนี่เรียกกระทายและแต่หน้าผับโป้ตุลักโก้เท่าเต็มบีนี่กันล้นเนี่ยมานันดาเนี่ยน่าเลวตุบจ้องจีนี่เร่เปียวจะมาอุนันดาเอ๋กูจะจะมาหัวละเฮ้โอ้เปียวเลยเชี่ยมาเปียวยังมาเผาพับจะไรไหมเนาะโอ้พับเปียวออกมาเลยกูติดจะดาเบลุเปียวโป้เฮ้เปียวเนาะ มาเปลี่ยนโอ้นี่เปล่าเฉยนี่เรียอ๋อทารีท่าเสียมากูว่ากูอารมณ์ชินตัวมาไม่สู้เปลี่ยนใจเสียได้เปล่าเปลี่ยนเสียมาไม่ใช่เว้ยเก๋ไม่ใช่เนอะอ๋อเปลี่ยนไหมเปลี่ยนไหมเปลี่ยนกูเต็มมือหนาเว้ยถ้ากูรู้จริงเนี่ยพี่มาหูเดือดด้วยโอ้ลูกกว่าเปลี่ยนมั้งล่ะเปลี่ยนลงมาพี่เปล่าหืมบาดเจ็บหรือเลยกูเปลี่ยนในนารีแท้ปูปีชินเนอะ พัทาร์เรตุลัดดีจ้ากันเองยันเอาตู้ยังเงินเจ้ามาอภินั่งเล่าตาบ้าจ้าเอากระพี้เปลี่ยนไม่ได้โอ้กูเชื่อนันทานุ่ยเอเชวีเรียนยันเอาเกลียวกูสอนน้องอ่ะตู้ยังเงินเนี่ยอันนี้ไม่อยู่เลยนั่นพูดจริงที่ตัวเร่ปีมาเนี่ยคือไปนู่นอย่างป้าเปลี่ยนเลยบ่ยันยันตาตาจ้าเอาสีรอเร่อะไรเอ็งเชื่อว่าพัลลุตัวอะไรเนี่ยนันนุ่ย เจ้าเสียจีสามีโยมามาชิโรราท่าเป็นแม่เอริเอมาหูยุกังเล่คุดล้อละลานิดเดียวเลยคุดตัวไม่ใช่บ่าวตัวชิมลาลุตัวจีระตัวเนี่ยมาปัตเตยังก้าวเมินนันนันเวอเมซอนันสิรานเนี่ยเปียวราบะเจสุดมาเร่นันดาเล่กิซาลีเปียเองสก้ามาตัววิสุเรตินเนี่ยยัดดันลายาเร่แต่ช้าสก้าหรือเล็บยังเปียวอาเร่ทศน์เนี่ยยิ่งมีลามียิ่งมีลาเราไม่ตีนันดาหน่วยมามองเห็นไม่เห็นแล้วเวมาชินีเร่ สิ่งเลวร้ายอันนู้นนี่เนี่ยต้องอยู่ปีถ้ากูนายเล็กกูไปเอ็มเอปีเอ็มชิลล่าจ้าด้อกูอุตส่าห์มุนากูเต็นซามูจ้าใครเลยอาจจะมาเว้นจ้าไล่ป่าตัวแม่สุดเลยด้วยนันทานุ่ยด้วยรู้กูนันทานุ่ยเห็นมาด้วยอาจจะยิ่งส่งเลี้ยงมาจ้าเอาทิ้งทิ้งสั่งตัวแม่สุดเลยยืดจะดีชินีเรนันทานุ่ยเจสินเนี่ยด้วยรู้เนี่ยแล้วสั่งจะเดือดทั้งแง่มีไหมยันสิ่งเลวร้ายกิซาก้านันทานุ่ยเต็นลงกู มามัวเจ้แม่พี่กูมาตีแกบาลีนันดาหน่วยอ่ะอเมซอนนั่นเปียวเจนี่ราจ้าบีด้วยเงินเดือนนันดาหน่วยมาทศน์นั่นบอกกูเลยจีเร่สนางเงี้ยเตี้ยสูงยามุเนี่ยปัตตาบีอเมย์ยังเนี่ยมาอาศัยแค่จีพี่เนี่ยมีเร่เฮ้ยไปรู้เลยอเมย์ถ้าดูได้แค่ยังอาศัยจีเรียตีจ้ามา
ကိုတိုက်လေတရားရှာမယ်မဟုတ်ဘူးဘာလို့ပြောတာလဲမေဆောနန်းအဲ့ဒီညကစန်နာငဲ့ရဲ့အသက်ကိုတည်စီတဲ့ကော်ဖီကိုအမေကိုယ်တိုင်သူ့ခန်းထဲသွားဖို့ခဲ့ရတယ်ဟင်စန်နာငဲ့ဟာမောင်ဟေမန့်ကိုတိတ်ချစ်ရှာတယ်လာခိုးလှဲပါလို့ရေးထားတဲ့စာအမေစီမှာရှိတယ်တမီးသူ့ရင်ထဲကကလေးကိုလူပြေမှာတင့်တင့်တဲတဲမွေးမယ်လို့လဲ သူအားခဲ့ထားခဲ့ရှာပါတယ်ငုတ်ကွယ်နေတဲ့ဝေဒနာဟောင်းတွေနန္ဒာနှွေရင်ဝဲပြန်ပေါ်လာရတယ်မြမလေးဆန္ဒငယ်ကိုနှစ်မျောတာတာယွန်ကျိုးမရဖြစ်မိလာတယ်အဲ့ဒီညကနောက်ဖေးကိုစောမြင့်ညိုဝင်လာတယ်အဲ့ဒီစပွဲနာကဖြတ်သွားတယ်လေသူအစိတ်တွေခက်လိုက်မှာပေါ့တိတ်ယုံမာတယ်လူအင်းအမေလဲဆန္ဒငယ်ကိုသွားပို့လိုက်မိတယ်အဲ့ဒီမှာကော်ဖီတောက်ပြီးအသက်ပြောင်နေတာ လုံးနေမနမှာတွေးကြရတာပေါ့ရှင်နာစရာကောင်းလိုက်တာအမေစောနဲ့ရယ်ဆန္နာငယ်အစိတ်ခက်ပြီးကုကုကိုတက်တည်သွားတယ်လို့အားလုံးကမှတ်ချက်ကြပါမယ်မဖြစ်နိုင်ဘူးဆိုတာကိုတော့အမေနဲ့မဟွေမန်ကသိကြပါဗါရယ်မဟွေမန်လည်းဒီလိုပဲပြောပါတယ်အေးလေအမေသာဆက်ဆက်တွေးတတ်မယ်ဆိုရင်အဲ့ဒီတည်းကအဖြစ်ပေါ်မှာဒါပေမဲ့ပြီးတာတွေပြီးပါစေဆိုပြီး ဆန္နာငယ်ရဲ့စာတွေကိုတော့အမေကတိတ်ဝတ်ထားတယ်။နောက်တော့မီးရှို့ပြစ်လိုက်တယ်။အော်အမေဆုံးနဲ့ရယ်။အရီတော့ဆန္နာငယ်လေးတရားတာအမေပြောကမကင်းပါဘူး။ခွင့်လွတ်ပါလို့ဆန္နာရဲ့အမနန္ဒာနှွေကိုအမေတောင်းပန်ပါတယ်။ဟာမဟုတ်တာပဲအမေနဲ့ပါဆိုင်လဲ။အော်ငါနှုတ်နှဲခဲ့မိလို့စကားပြောစင်ကြင်မိလို့ညိုမာမုံတို့ ကူးတိုက်တို့ထပ်ပြီးလောက်ချန်ခံရတယ်လို့နောင်ဒရီရနေမိတယ်။သူတို့ရဲ့ကံမဲပေါ်မေဆောနဲ့ရယ်ကို့ပြစ်ပါလို့မှတ်ယူမနေပါနဲ့လေ။အဲ့ဒါကြောင့်ဒီနောင်ဒရီကြောင့်ခုတော့ရင်ထဲမှာရှိနေတဲ့တန်တရားကိုမြုံမထားတော့ဘူး။ပြောတော့မယ်။တတိပေးတော့မယ်။ဘာကိုတတိပေးမှလဲ။ဘသူ့ကိုတတိပေးမှလဲ။သမီးကိုနန္ဒာနှွေကိုဟင်မောင်ဟေမန်နဲ့မပတ်သက်ပါနဲ့။ မထွေးဆုံးပါနဲ့လို့ရှင်မောင်ဟေမန်နဲ့ပတ်သက်လို့ဘာတန်တရာရှိစရာတွေတွေ့လို့လဲရင်တန်တရာရေတော့မဟုတ်ပါဘူးဒါပေမဲ့သူဟာသမီးကိုတိတ်ဆွဲလန့်သွားပြီရှင်သူအိမ်ပတ်လဲမှာဆွဲတော်ပွင့်နေနဲ့မမတ်နန္ဒာကိုချစ်တော်ဟေမန်ဆိုတဲ့စလုံးတွေကိုပုံဖော်ထားတာအမေကိုယ်တိုင်ဟိုနေ့ကစံသွားပွင့်ရင်တွေ့ခဲ့ရတယ်အိုးဒီကောင်လေးကလည်းခက်တာပဲ သူ့မှာကစိတ်ထားချွတ်တဲ့နေတယ်လေနန္ဒာနဲ့ပြောတော့လဲဖြောက်လို့ပဲနန္ဒာနဲ့သူနဲ့စောင်းမင်းညိုရဲ့အပန်းဖြေတဲမှာစကားပြောနေကြတာအမေမြင်နေမောင်စိုးနောင်လည်းမြင်နေဟင်ဟေမန်ကသမီးလက်ကိုဆွဲပြီးဘာရီလဲမသိဘူးပြောနေတော့မောင်စိုးနောင်မျက်နှာပြတ်သွားတယ်သမီးကိုဘာပြောသေးလဲဟင်ဘာမှမပြောပါလားသမီးစိတ်မချမ်းမသာဖြစ်မှာဆိုလို့နဲ့တူတယ် သူကသမီးနန္ဒာနွယ်ကိုတိတ်ပြီးချစ်မြတ်နိုးပုံရတယ်နော်ရှင်ဘာရီပြောနေတာလဲအမေဆောနဲ့ရယ်အမေအားလုံးသိပါတယ်ဘလို့သိတာလဲဘာကိုသိတာလဲသမီးနဲ့ဦးကောင်းမြတ်နဲ့ခြံထဲမှာစကားပြောနေကြခြင်းမှာမောင်ဆောနောင်ကအဲခင်စကားနဲ့ပြောရရင်အပြက်ချဲနေစွာတော့ကွယ်ဘသူကိုလဲမကုနွားနဲ့ဆော့ဆုမြတ်ရယ်ကိုရက်ခါရယ်ကိုပေါ့ ဘာရီပြောကြလဲသူ့ရွယ်ဟာအဖေကတစင်ပြောရမယ်ရွယ်မဟုတ်ပါဘူးတဲ့ဖေဖေကလည်းကျွန်တော်စန္ဒာအတိုင်းဖြစ်ရပါစေမယ်လို့ပြောတယ်မဟုတ်လားတဲ့ကျွန်တော်ချစ်တာနန္ဒာနွယ်ပါသူ့ကိုပဲကျွန်တော်ယူမယ်ဆိုတော့စောစုမြတ်ကထပြေးသွားတယ်ပြီးတော့ငိုတယ်လေဒီအပြိုကြီးကလည်းယောက်ျားသိလို့ခြင်းနေတာအိုးအမေစောနှံကလည်းတကယ်ပြောတာမကူနွားကလည်းသိတဲ့ဘောတူတယ် ကိုရက်ခါကလည်းစောစုမြတ်တခြားထွက်သွားစီခြင်းနဲ့ဒါမှသူတို့နှစ်ယောက်တရားဝင်လက်ထပ်ပြီးနေကြမယ်လို့မှန်းထားတဲ့ထင်ပါရဲ့ဒုက္ခပါပဲမကူနာဟာကိုရက်ခါနဲ့ဖြစ်နေတာကလွဲရင်မဆိုးရှာပါဘူးနန္ဒာအပေါ်မှာလဲချစ်ရှာပါတယ်စန္ဒာငဲ့ကိုလဲသူတကယ်ချစ်တာပါတေတော့ငိုလိုက်တာလူကိုချုံးကြသွားတာပဲအခုနန္ဒာကိစ္စမှာတော်လေးကူနာကအတော်ပဲမကြင်မချမ်းဖြစ်နေလာရင် မဖြစ်ပါဘူး
มักกูนราฮาสิกาวชีเดไม่มาเดียวปากเวนันดาเลกูเนโฮกูโซนาวเนเปียนตัวเรนนี่ใจดอเลกูนราวเตชากระโดดตัวบ้าเมกูเลกระโดดมาบ้าเนี่ยเอาตัวบีกระโดดจามาปอเฮ้กูฮอมาโซนาเป็นเชิงอะไรอย่างนี้เลยคู่เวต่อว่าดีเอนันดารู้ตัวเดนวิบย้อนนี่จาระน้องมิโซเน กูสอนน้องอ่ะนี่เนี่ยตั้งแต่จีบยังไรเด้นึกว่าพ่อแม่มาเปลี่ยนไหมซื้อใส่เต็มชวนเนี่ยจีรินเนี่ยนันทานุ่ยหัวใส่จีนี่เลยทศน้องอ่ะไล่ตีจ้าไปทำไมสร้างเงินในอันนี้เส้นตาไปน้าเพื่อนก็เว้นตัวเลยชิบยังนี่ลูกกูไล่ฉันเลยนั่นเองไปชาแม่เลยมาตีลูกว่าตีเอ็มพี่จูไม่พอจะว่าเลยไหมอาจีชาเลยส่วนใหญ่ปุ่นนี่มาพอเปลี่ยนบุญเนี่ยจีบุญเลยอ่ะ กูยังเนี่ยมาใครตัวอังกูชิสยาเกาหลีด่านันได้กูชิดดูยังชิจินาสกาลีริอาแต่เปียนสีเวงาหนันได้ยังมาหนุ่ยตัวยาเลยจีนูลุยาเลยกูพี่หนันได้เอาตะเกียบชิดดาวานอกูบารุนเนี่ยตัดตีพี่อามเลยเชียชิบยกเก็บบุตรลูกเว่พี่หนุ่ยนารีเทปูชิดเดชิดูเน่กูยังเนี่ยมาดูเรียบีวะหนันได้เลยกูติดชิดดาวเว่ นันทายเชื่อโมไม่เชื่อผู้ใดเชื่อดูเนี่ยอันนี้อาจจะเชื่อได้ตีละตีเลยโยนเนี่ยนันทายเป็นแบบนี้นานเลยฮะอายาเอาไม่เลยมั้งยาไม่กลัวมันหัวจะบูสุระกูตีว่าเลยน้าเลยว่าเลยเชื่อกูเนาะนันทามันใจอุตีละพาลูกหลุดเลยแล้วคลี่สวยละแกรำเขาเบานันนากาเต้นี่ละเอว่าแกปวดฮะยังกูยอมมาตีไหมแต่บักขับยังจะเอาไปเล่นแล้วไม่อยากบีบยาตีเลยละ ตัวกูหากูตัวมาไล่อูมาไล่เนี่ยบอกเอาไหมมาไล่เปล่าเนาะดูแล้วแบบจะเมาเนาะจีตัวมีเอาไล่ยัวใจหนิเนี่ยเอ็งเนี่ยแกอังเกนได้ไล่ตัวมาตีละตัวหรือกูว่าเลยตีตัวมีเอาเข้ามาพาวรีเปียวจะมาเลยไล่ช้าวมาเว้ยตัวมีเอาเปียวตัวมีอะไรไปกัดแต่เปียวแกสักขนาดมันรู้นายนอโลตัวละมังอาจจะตาใส่บุจิเรียวแต่อาสวยเลยจะไล่เด้ กูสอนน้องอ่ะนี่ใจใจยี่โมเลยนันทานุ่ยกูลงจิจิเลยโชว์มีอะไรอ่ะแต่อาเซียนยังทาร์ไลเด้แต่สามโมเซนจีเอทำไมสักแกมามาอันนี้ผมเลยรีจุยจ้าเจ็บยามาดีแล้วถ้าสั่งหนูนัดเอาจริงๆส่วนสับสไครต์ลูกทับบุไม่มีวันเนาะเจสุดมาเรื่อย